ਮੈਂ ਯਤੀਮਾਂ ਦਾ ਵਤਾ ਹੱਕ ਖਾਂਦਾ ਜਾਕਦਾਰ ਕੋਨੀ, ਉਹ ਪੇਟ ਦੇ ਪਿੱਛੋਂ ਏ ਵਤਾ ਛਾ ਦਗਾ ਨਾਲ ਭਈਦਾ। ਮਾਲਕੀ ਕਾਨੀ, ਸਿਲਾਂ ਦਿਲਾਂ ਵੀ ਅਸਾਂ ਜਾ ਵੇਚ ਖਾ ਗਿਆ, ਦਵਾ ਦਵਾ ਵੀ ਵੇਚ ਖਾ ਗਿਆ। ਬਾਲ ਜਿਕੋ ਆਂਦਾ ਪਾ ਦਵਾ ਕਣ ਵਲਿਆ ਵੈਂਦਾ। ਅਸਾਂ ਬੀਮਾਰ, ਅਸਾਂ ਦੇ ਬੱਚੇ ਮਜ਼ਦੂਰੀ ਕਰਨ, ਪੇਟ ਪਾਲਣ, ਰਾਤ ਦਾ ਨੰਢੜੇ ਬੱਚਨ ਚੀਕਦੇ ਪਨ। ਅਸਾਂ ਬੇਵਸ ਮਜਬੂਰ ਹੈ। ਅਸਾਂ ਦੀ ਮਾਲਕੀ ਕਰੋ ਜ਼ਬਰਦਸਤ, ਅਸਾਂ ਦੀ ਮਾਲਕੀ ਕਰੋ ਬਾਬਾ। ਅਸਾਂ ਗਰੀਬ ਹਾਂ। ਅਸਾਂ ਦੇ ਬਚੜੇ ਸਫਾ ਨੰਢੜੇ ਵਡੜੇ ਸਫਾ ਵਿਚਾਰੇ ਵਤਨ ਦਵਾਈ ਕਰ, ਕਿੱਥਾਂ ਵञूं ਬਾਬਾ ਅਸਾਂ? ਸਰਕਾਰ ਅਸਾਂ ਦੀ ਅਦਾਲਤ करे, ਜੋ ਨਾ त असां किॾाहीं भला ॿिए पासे दाईंदार थियूं न। असांजा पिलाट एॾा सारा सिड़िया वे पाए सो न डाकदार है, न कुझु असांजी मालिकी है, न पघार है, न ड्यूटी है, न का शइ है। पिछे इहो डाकदार को मां जेरा छोड़ां? सुभान अल्लाह, सदका करां डाकदार को। मां आप बीमार आं, डकदी खड़ियां, बुखार है। निभागा असांने कुझ गोरी देवे न टिकी देवे, रुगा वता से अपने पेट दे पिछे।